ธรรมะเลยจะมาให้จอมบ่ฮอดแก่อุปัสสนาให้ชุญนี้โกเจื้อสว่าเปล่าแม้ครับอุปัสสนาให้ชุญนี้ก็ชินตาริกุเนี่ยก็ฮอดท่าละกายมีมันตมะตถะปริฆานาถะปุณณะปุณณะกายตะบาวงวิริตวานะทุกขสันตังกริตติอีแก่ดูฮอดท่าတော့ธรรมะเลย พระญาติมาพิเศษโกไอ้ญาติมาพิเศษไทยปิริกาละไม่มาเพียงดุโลยอกชะเพียงตะมันคุยปิริกาละไทยนั้นโลไทยไอ้ฉันน่ะไอ้ไอ้ก็ไม่ใช่หรอกเด้อတော့อะแต่มันชูปิริกาละเลเล่ถั่วดาละติโลเลเล่วนดาละติติโลนี่ติปิริกาละเนียมา ธรรมะเชื่อว่าတော့ဖြင့်ทวัฏฐาติวินฑาติပဲလုံးနေပါဒီထဲကမှာဘုရားကအောက်တို့လိုလာလို့ရှင်ทวัฏฐาติวินฑาติဖြုတ်လိုက်ပါทวัฏฐาติวินฑาติဖြုတ်ပြပါတော့သတိပေးလိုက်နော်ทวัฏฐาติวินฑาติဖြုတ်ပြအောက်နဲ့နေရာလေးကိုညာကထဲလိုက်အော်ဒါဖောက်ပြန်လာတာပါလားအင်းဖောက်ပြန်လာတာငါကမအောင်ဘူးဥပမာဒီနေရာလေးကအောက်လာ အဲ့ဒီဖောက်ပြန်တဲ့နေရာလေးကြီးလိုက်ပြီဒီမှာဖြစ်ဖောက်ပြန်တာလေးကပျက်စီးသွားတယ်ဘဒ္ဒတိဝန္ဒတိလုံနေတော့တဏှာကဘာဖြစ်လာတော့အောင်းနဲ့ခါကျဘဒ္ဒတိဝန္ဒတိဖြုတ်လိုက်ပါအောင်းနဲ့နေရာလေးညံနေလိုက်ပါဒီစလုံးကအောင်းရင်ဒီစလုံးပေါင်းကအောင်းရင်ပေါင်းခါကအောင်းရင်အောင်းနောက်ကျောကအောင်းလို့ရှင်လဲအောင်းနဲ့နေရာလေးညံနေလိုက်ပါအဲ့ဒါလေးကဘာလေးမလဲဆိုတော့ပင်ကိုယ်သဘော
Buddha Guruwa Nyan Te Lai Di Suma Pien. Nyan Bo Ni Re Dwe, Padwa Sana Ma Aung Le Sikri Ga Chuk Dwa Pi, Nyan Sikri Ga Bo Ni. Nyan Sikri Bo Ni Ro, Aung Na Le Ha, Hau Piyang Pi Di Ka La, Pya Si Dwa La, Dwe Pa Le Ni. Hau Piyang Pya Si Dwa La U, Dwe Pa Le Ni. ဒီကဲ့သို့ဖောက်ပြန်ပြည့်စည်သွားတာလေတွေ့တဲ့အခါကျတော့ဒီကနာကိုကြီးစိုက်စီနေလို့ဖောက်ပြန်ပြည့်စည်တာတွေ့တာလို့မှတ်လိုက်နော်အဲ့တော့ဖောက်ပြန်ပြည့်စည်တာကအနိစ္စဒုက္ခသစ္စာအနိစ္စဆိုတာဟုတ်တာဒုက္ခသစ္စာဆိုလဲဟုတ်ပါဘူးဩော်ဒါကဒုက္ခသစ္စာဖောက်ပြန်ပြည့်စည်ပြီလို့သိနေတာလေကလောကီမဂ္ဂသစ္စာ ဒါဒီနေရာလေးကအောင်းနာလေးကပျောက်သွားပြီဟိုနေရာကအောင်းနာပေါ်လာတယ်ကိုစိတ်ကလေးစားကျင်တဲ့စိတ်ကလေးပေါ်လာတယ်အဲ့ဒါလေးကိုလည်းစားကျင်တဲ့စိတ်ကလေးကိုလည်းရှိမရှိကြည့်ပြပါကြည့်လိုက်တဲ့အခါကျလည်းရှင်ပြန်ကြည့်တဲ့ညံပေါ်လာလို့ရှင်ပြန်သတ္တဝါသန္တာ၂စိတ်မပေါ်ကောင်းတဲ့အတွက်စားကျင်တဲ့စိတ်ကလေးကတည်းကကျွဲကတည်းကဖြစ်ပြီးပြတ်သွားတယ်သူလည်းကမှဖောက်ပြန်ပြီလာတာအခုပဲပြည့်စ
ဒုက္ခသစ္စာကိုဘုန်းကြီးတို့ဂါရမရိယသိလိုက်တော့အသိခံရတာကဒုက္ခသစ္စာအသိဉာဏ်ကမဂ္ဂသစ္စာလို့အောင်းမိကြပါဘူးဒီလိုကြည့်ပါခန္ဓာကိုယ်ရဲ့လက်လိုက်ပိစကလာနေတော့အသိခံတာကဒုက္ခသစ္စာအသိဉာဏ်ကမဂ္ဂသစ္စာဆိုတော့ဩခန္ဓာကိုယ်ရဲ့မှာဒုက္ခသစ္စာရဲ့ သိနေတဲ့မဂ္ဂသစ္စာရဲ့ဤသစ္စာနှစ်ခုသာရှိပြီးဒီကလာနေတော့သမုဒိယသစ္စာဆိုတဲ့လောဘကချုပ်ငြိမ်းရုပ်သိမ်းပြီးဒီကလာနေတော့တယ်ဒီလောဘချုပ်ငြိမ်းနေတော့လောဘတဏှာချုပ်တော့တဏှာချုပ်တော့ဥပါဒဏ်ချုပ်ဘူးလားချုပ်ပါဘူးဥပါဒဏ်ချုပ်တော့တဏ်ချုပ်တယ်ကံချုပ်တော့အလာကဘဝလာရတံဖြစ်တဲ့ပရိသေရေနေမှုအိုမှုသေမှုပေါ့ဟုတ်ပါဘူးအော်ဒါဘယ်နဲ့ကြောင့်ချုပ်ပါလိမ့်မလဲလို
ဟုတ်ပြန်ပြည့်စည်တာမြင်းနေတယ်မက်ကချုပ်စေတာလို့မှတ်လိုက်ပါဟုတ်ပြန်ပြည့်စည်တာသိတယ်မက်ကချုပ်စေတာဆိုတာသိကြပါလားသိကြပါဘူးဒါပေမဲ့ဒီကံတာကိုကြီးကိုဝိပဿနာရှုဆိုတာခန္ဓာကိုယ်စောင့်ကြည့်တယ်အလုံးလို့မှတ်လိုက်ပါဝိပဿနာလို့ဆိုတာဘာပါလဲဒါကြောင့်ကာယမိမံသမထ इमान गाया इंसान को युग तम सौ जीवी तुम गा
ခန္ဓာကိုယ်ကြီးစောင့်ကြည့်ပြီးသုံးသက်ဆံပါဆင်းရဲသမ်းပါဆိုတော့ဖြစ်ဖြစ်စောင့်ကြည့်တာကဖြစ်ဖြစ်စောင့်ကြည့်တာကမရဘူးပြည့်စည်သွားတာကဖြစ်ဖြစ်စောင့်ကြည့်တာကဩမဲ့ဆိုတာတကယ်ဓမ္မလို့စောင့်ကြည့်မှရတယ်လို့မှတ်သမ်းစောင့်မကြည့်ရင်မရဘူးရှာရင်တော့မရစောင့်ကြည့်ရင်တော့ရတယ်ကြားရတာအပြည့်တော့မလံပါဘူးတဲ့ဖန်းတော့မြန်တယ်လို့ မင်းလည်းနေပညာကစောင့်ဖန်းစံပါလို့လည်းသေသေးချာချာဟောတာဒါကြောင့်ဘုန်းကြီးတွေကဓမ္မတွေကအေးရောက်လို့ရှိရင်ဘုန်းကြီးပြောတဲ့အတိုင်းသာလုပ်ကြည့်စမ်းပါအနာကိုစောင့်ကြည့်နေဘာနဲ့စောင့်ရမလို့ဆိုတော့ရှင်မူလေးမှန်မှန်ရှင်ရှိုင်မူလေးမှန်မှန်ရှိုက်ရှိုက်ရတာမှအထူးတရားလေးပေါ်လာလို့ရှိရင်ဩော်ဒါဝိပရိနာမလက္ခဏာဒုက္ခသစ္စာပါလားလို့စောင့်ကြည့်တယ် ဒါပြန်ဝိပရိနာမလက္ခဏာဒုက္ခသစ္စာကဒုက္ခသစ္စာစောင့်ကြည့်တာလေးကသေးတာကသမုဒိယသစ္စာနောက်ခန္ဓာမလားတာကနိရောဓသစ္စာဆိုတော့ဩော်တို့သစ္စာလုံးလုံနေတာပါလားဆိုတာပေါ်မလားပေါ်ပါဘူးဩော်ဒါဖြင့်ဝိပဿနာလုပ်ဆိုတာအာလုံးတရားနာတဲ့ဃာရမတွေစောင့်ကြည့်တဲ့အလုံး ဝိပဿနာလုပ်ဆိုတာဘာပါလဲစောင့်ကြည့်တယ်လို့ဆိုတော့တပည့်တော်တို့ဖြင့်မလုံတတ်သေးပါဘူးခင်ဗျာဆိုရင်စောင့်မကြည့်လို့ကမှတ်ပေလို့စောင့်ကြည့်တော့ခန္ဓာကိုယ်ကြီးကဘုရားကပြတယ်ဒီနေရာကပြတယ်ဘုရားကပြတယ်ဒီနေရာကပြတယ်ပြတဲ့နေရာကိုပဲစောင့်ကြည့်နေတဲ့ခါကြလို့ဖြစ်ရင်ပြတာကဒုက္ခသစ္စာသိတာကမဂ္ဂသစ္စာသိတာက နောင်ခန္ဓာမလားကနိရောဓသစ္စာဆိုတော့အော်တို့ဒီသစ္စာ၄ပါးလုံးလုံးနေတာပါလားဆိုတော့မပေါ်တော့ဘူးရှင်းရှင်းပါဘူးဒါကြွေဒါကြွေလည်းလုံးတော့လဲစောင့်ကြည့်ရမှာမဟုတ်လားမှန်ပါဘူးလိုက်ဖမ်းရင်မေးပါဘူးမေးပါဘူးအေးဒါကြောင့်ခွင်းတို့ဂရမတွေစောင့်ကြည့်လို့ရှင်ခန္ဓာကိုယ်ကြီးကပင်ကိုကအနာခန္ဓာကိုယ်ကြီးကိုမှန်ပါဘူးအနာတွေပဲမပြရဘူး အနာခန္ဓာကိုယ်ကြီးမို့အနာခန္ဓာတွေပြတော့ဒီနာခန္ဓာတွေကလည်းဖြစ်လိုက်ပြတ်လိုက်ဖြစ်လိုက်ပြတ်လိုက်ဖြစ်လိုက်ပြတ်လိုက်နဲ့ပြနေတော့ဩော်ဒီဥစ္စာဖြစ်ပြကတုကသစ္စာသိတာကမဂ္ဂသစ္စာပါလားလို့ဆိုတာအခုအချိန်မှညာနေမှာပေါ်လားမှန်ပါပါဘုရားသူကတော့ပေါ်လာတဲ့ခါကျလို့ရှိရင်ဖြစ်ပြနဲ့မဲ့နဲ့ကြားထဲမှာသိလေသာကြားမချလို့ရှိရင် ခေါင်းနဲ့မဲ့နဲ့ကြားထဲမှာကိလေသာကြားမခိုးရင်ဘုရားကျွယ်မမြန်လားမြန်ပါဘူးဘုန်းကြီးကဟောတာလားဖယားသခင်ကိုရမကြီးကဟောတာလားလို့ဆိုတော့သတိတံပါဠိတော်မှာသေသေးချာချာရှိနေတော့ကြောင့်ဒကာဓမ္မတွေစောင့်ကြည့်တယ်လို့မဟုတ်ခဲတော့ကြောင့်သံဃာရှေးရပါတယ်ဆိုတာသဘောကျဩော်ဒါဖြင့် ဥပဒနာဆိုတာအားစိတ်ရှိရတာလားဓမ္မတို့စောင့်စားပြီးရှိရတယ်သေသေးချာချာပြောနေပါတယ်ဓမ္မတို့လေးလေးစားစားနဲ့မှတ်သမ်းပါလေးလေးစားစားနဲ့မှတ်လိုက်တဲ့အခါကျတော့စောင့်ကြည့်တဲ့အလုပ်တွေကခန္ဓာကိုယ်ထဲမှာဘာမှဖြစ်ရမရှိလို့ရှင်ဖြင့်ဩလေးလေးထုတ်တဲ့စိတ်ကလေးလေးထုတ်ပြီးပြတ်တာလေးလေးပြန်သွင်းတဲ့စိတ်ဟာ အဲ့ဒါလေဘယ်ကမှမရှိတော့ဘူးဆိုသူ့ပြန်ထိုင်လိုက်သဘောကျဟာသူ့ပြန်ထိုင်နေရင်မှတန်တယ်ဗျဟိုနေရာကရရတယ်လို့ဒီနေရာကအောင့်တယ်လို့ဒီနေရာကကောင်းတယ်လို့လာပြန်လို့ရှိရင်သူ့ဖြုတ်ပလိုက်ခေါင်းနေရာရတဲ့နေရာကောင်းတဲ့နေရာတွေလှည့်လိုက်ပြီးဩော်ဒါဒီဒုက္ခသစ္စာပါလားဒါဒီဒုက္ခသစ္စာပါလားလို့ရှုပါကောင်းတဲ့စိတ်ကလေးပဲဖြစ်ပြီးပြတ်တော့ဒုက္ခရောက်တာ ဆိုတဲ့စိတ်ကလေးပဲဖြစ်ပြီးပြတ်တော့ဒုက္ခရောက်အလယ်လတ်စိတ်ကလေးပဲဖြစ်ပြီးပြတ်တော့အဲ့ဒီဒုက္ခသစ္စာတွေကြီးပဲပိုင်ပိုင်နိုင်နိုင်ဒီပြကဒုက္ခသစ္စာသိတာကမဂ္ဂသစ္စာလို့ဓမ္မတွေကကြိုးစားနေကြမယ်ဆိုလို့ရှိရင်ကြာတော့ဒုက္ခသစ္စာတွေဟာကဘုရားကသံခိတ္တိနာပြင်စုပါဒနက္ခန္ဓာပိဒုက္ခလို့ခေါ်တော့ကြောင့်ခန္ဓာ၅ပါးကြောင့်ပြတယ်ဥစ္စာတွေ အနိစ္စလည်းမပြဒုက္ခလည်းမပြအနတ္တလည်းမပြအလုပလည်းမပြပဲနဲ့
ไอ้แกก็ปิ๊ดดุขทุกข์ทิศาไปปะเอ้ยแกก็ปะล่ะพี่สมมาภิญอ๋อลูกบัวยะล่ะทุกข์ทิศายะล่ะโหลูกบัวบัวลงในนี้ไปมะล่ะเว้ยลูกบัวยะล่ะบ่ายะล่ะบ่าเลยทุกข์ทิศายะล่ะสรุปไม่ได้หรอกเอ้ยแกก็ทุกข์ทิศายะล่ะปั่นๆในๆไปนี่รอตะโกลงมา ဘုရားရာဒီကနာဒီကအောင်ဟောကိုက်ဒီကခဲဘုရားတမျိုးတစ်ခုပေါ်ပေါ်တာတွေဟုတ်တယ်ပျောက်တာပဲတွေ့ရစောင့်ကြည့်တဲ့ပုဂ္ဂိုလ်မတွေ့ရဘူးဒါဖြင့်ဥပဒနာလောက်ဆိုတာဘယ်လိုလောက်မှာပါလိမ့်မလဲလို့မေးရင်မင်းသိကြစောင့်ကြည့်တာပဲတဲ့အကြီးခံရတာကဒုက္ခသစ္စာကြီးညာကမဂ္ဂသစ္စာအကြီးခံရတာကဒုက္ခသစ္စာကြီးညာက မဂ္ဂသစ္စာဆိုတော့အော်မဲ့ဟာသူတော်ဝလောက်လားစောင့်ကြည့်တဲ့ညာလောက်လားစောင့်ကြည့်ပါဘူးစောင့်ကြည့်တဲ့ညာလောက်လို့တရားဓမ္မတွေကအသိကြီးသိလာပြီးရှင်မဖြစ်အော်ခန္ဓာကိုယ်ကြီးဟာဒုက္ခကြာမညာဒုက္ခသစ္စာဒုစ္စပါလားဆိုတာပေါ်လာပါဘူးဒုက္ခကြာမညာဒုက္ခသစ္စာဒုစ္စပါလားဆိုတာပေါ်လာပါဘူး ထိုကဲ့သို့ပေါ်လာတဲ့အခါကျတော့မှာဩဒုက္ခသစ္စာကြီးပါလားဒုက္ခဆိုတာဘာမှမပေါ်လာပါလားဆိုတော့ဒုက္ခရဲ့မြင်ပြီးကြီးငွေလာပါလိမ့်မယ်မှန်ပါပါဒါဖြင့်ရှင်းပြမြင်တာဒီယထာဘုဒ္ဓညာရှင်းပြဒုက္ခသစ္စာကြီးမုန်းလာတာဒီကြာတော့ညာကဖြက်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 ပြီးကြီးပါများလာတော့ဘုန်းကြီးတို့ဒကာဓမ္မတွေနိုင်တဲ့ ဒီဒုက္ခချင်းနဲ့ဖြင့်မနေခြင်းပါဘူးဆိုတာမနေခြင်းနဲ့ညာလာတယ်ခါကျတော့ခေါင်းကဒုက္ခတွေအကုန်ပျောက်သွားတယ်မနေခြင်းနဲ့ညာလာတော့ဘာတွေပျောက်ဒါဖြင့်ဒုက္ခပျောက်ရင်ဒုက္ခဆုံးတာကနိရောဓသစ္စာဒုက္ခအဆုံးသိတာကမဂ္ဂသစ္စာဆိုတော့ဘယ်စစ်ပေါ်လာလိမ့်မယ်ဒုက္ခပျောက်ရင်မဲ့စစ်ပေါ်လိမ့်မယ်ဒုက္ခတွေ့ရင်ဝိပဿနာမဲ့ပေါ်လိမ့်မယ် ဒုက္ခတွေ့ရင်ဒုက္ခတွေမရှိဘူးခင်ဗျာအရှုပ်စရာကိုမရှိဘူးခင်ဗျာဆိုရင်ဖြင့်ဘာပေါ်လာမရှိပါဘူးမရှိဘူးခင်ဗျာဆိုရင်ဖြင့်ဘာပေါ်လာမရှိပါဘူးအဲ့ဒီကြောင့်စောင့်ကြည့်ရင်မှတန်တယ်သုံးသွားလိုက်လိုက်လို့ရှင်းဖြင့်ဒုက္ခကအန္တံကရိတ္တိဒုက္ခကဒုက္ခဤအန္တံဆုံးကိုကရိတ္တိမဉ္ဇဏ်ကမျက်မှောက်ပြုလိုက်နေတာလို့ ကျင်းသာရိပုတ်ကြီးကလည်းဟောဖရာကလည်းဟောဒီဖြစ်လေတော့ကြောင့်ဘုန်းကြီးတွေကဓမ္မတွေယနေ့ကစပြီးစောင့်ကြည့်တယ်လို့လှုပ်ရှားမှာဖြစ်ပြတယ်လာပြီကိုစောင့်လာကြည့်ပါလို့ဂရိပေးလိုက်ဖြစ်ပြတယ်လာပြီကိုစောင့်လာကြည့်ပါဒီပြန်ပါမှမလုပ်ပါနဲ့စောင့်ကြည့်တော့ကြာတော့ဖြစ်ပြတယ်တကယ်ကြွယ်တော့ဥလာဘူးဆိုစိတ်လာလိမ့်မယ်စိတ်လာပြီဆိုမှဖြင့်စိတ်ပြင်မဲ့မပြင်းနဲ့ อ๋ออติเตเมียบาละอ๋อทุกข์ฤเตเมียบาละโอ้ทุกข์ฤเตเมียบาละลูกตูก็บะลောက်แกเมียเมียกูก็ทุกข์เมียเลยลูกน่ะเมียนขึ้นนี่จ้ะတော့อ๋อผิดละละทุกข์เป็ดตัวละทุกข์ผิดละละทุกข์เป็ดตัวละทุกข์เอ้ยแกะทุกข์ก็ผิดเลยไม่ตายอ่ะอเป็ดเลยไม่ตายอ่ะผิดก็ อเป็ดก็มะซายาบ่ผู้เด้ทุกข์ก็มะซายาได้ขาจ้ะรอผิดเป็ดก็ตายาได้ตนาก็เลยชุบไปยอผิดเป็ดเลยชุบตาตายาได้ดิษฐิเลยชุบไปยอผิดเป็ดเลยชุบตัวละเว้ยสรุปผิดเป็ดชุบตาไนบังชุบมันติราไม่ญาณผิดเป็ดชุบตาก็ชุบมันติดีสรุปอ๋อแล้วเนี่ยก็จวยโหลดกาลุลาบูโหลดกาติตุ นิพพานเวรณานี้ล่ะนี้เนี่ยไม่หยอดตาบ้าจองบาเลยมั้ยเนี่ยไม่ได้สร้างจริงๆแล้วไม่หลบสร้างจริงๆแล้วก็ได้จองเค้าเนี่ยรู้ดิตนตระเเละมาเมียผู้ฤาเเละเมียมีฤาตอกไปตะบั่วๆชูฤามันยิ้งน่ะดิขันธ์นี้โหขึ้นด้วยแล้วตนตระบ่ไม่ชุบตาแน่เว้เด้ ဒါကြောင့်မှာတဏှာကနေပြီးငရဲဟုတ်ဖန်တီးနေတာဒိဋ္ဌိကနေပြီးငရဲဟုတ်ဖန်တီးနေတာဒါကြောင့်ခင်ဗျားတို့ကတော့တရားနာရဲ့
ဒုက္ခကမချုပ်တော့ဘူးနောက်တဏှာကကြမ်းနေတယ်နောက်တဏှာကြမ်းနေတာတဏှာကဘယ်ခန္ဓာလောက်ရပါမလဲဆိုပြီးအချိုးရသွားစီမံနေအချိုးရစီမံပေးကာလနေတော့တဏှာကငရဲသွားတဲ့ခန္ဓာတဏှာလည်းရှိတယ်သုပတိသွားတဲ့တဏှာလည်းရှိတယ်အဲ့ဒီကဲတော့တဏှာတွေကအမျိုးမျိုးပုံပုံသုပတိစီမံလိုက်ငရဲဝေစီမံလိုက်ဆိုတာတဏှာမချုပ်လို့ဖြစ်ရတယ်ဒိဋ္ဌိမချုပ်လို့ ဝိသိကိစ္စမချုပ်လို့အခုတော့ပြင်ဒကာရမတွေစောင့်ကြည့်ဖြစ်ပြနေရတာဘုရားညာဖြစ်ပြမုန်းရဲ့ဖြစ်ပြတရားရှင်ရမတန်နဲ့ဖြစ်ဒုက္ခပြဒုက္ခမှာတော့ဘာမှမရှိဘူးလိုချင်စရာရရင်စရာဘာမှမရှိဘူးလို့ဒီခန္ဓာကိုဆုံးဖြတ်ချက်ချလို့ရှင်အဲ့ဒါဒုက္ခသစ္စာပိုင်းခြားသိတာပဲဒုက္ခကိုပိုင်းခြားသိလိုက်တဲ့အခါကျလို့ရှင်ဒုက္ခတွေတကယ်ကျွဲဘာဖြစ်သွား ဒုက္ခတွေဆုံးတယ်ဒုက္ခဆုံးတာပါခေါ်ကြမယ်ဆုံးပါလို့သိတာကဩော်ဒါဖြင့်ဘုန်းကြီးတို့ဓမ္မတွေနိဗ္ဗာန်ကြီးခန္ဓာဆုံးရှိတယ်ဆိုတာယနေ့တစ်ခါမှတ်ဖို့နိဗ္ဗာန်ကြီးအထက်မှာရှိသလားအောက်မှာရှိသလားဘေးမှာရှိသလားလို့မေးမှန်းဖြစ်ရအဲခန္ဓာဆိုတာဖြစ်ဖြစ်ပဲအဲဒီဖြစ်ဖြစ်ဆုံးမှာနိဗ္ဗာန်ရှိတယ်ဆိုတာယနေ့ညကစပြီးဘုန်းကြီးတို့ဓမ္မတွေကြိုးစားလို့ရှင်းပ
तीन वाले छोरा को कोई नहीं है मैं नहीं है नहीं तीन नहीं चलो सुनते चल रुका तीन ना वाले ग्रेजुएशन शिवाला वो बार लोग से मिले शिवेंगा बिया रहा है